သၢၼ်လၢႆ သၢၼ်လၢႆ။ ဢဝ်လႄႈလီၵႂႃႇ။ မႃးလႄႈ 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 မၢၵ်ႇ မၢၵ်ႇ မၢၵ်ႇ။ Frag! Taking the lead. ၵူတ်းမၼ်းၶႂ်ႈၸပ်းဢႆႈထၢၵ်ႈ။ We lost the lead. ၵွႆသၢမ်ႁႃႉ။ ယွၼ်ႉႁႂ်ႈၵေႃႈ ယိုဝ်းတၢႆၵေႃႉ လိုဝ်ႈလႆႈၵေႃႉလဵဝ်ဢီႈ။ ယၢမ်ႈမႄးလႃႈ။ ဢဝ်တၢႆႁူၵ်းၵေႃႉၼႆႉ။ Enemy contact. Enemy UAV သွင်တူဝ်ၼႆႉ spotted. တိုၵ်ႉယိုဝ်းၵဝ်လႆႈၼႆႉ။ ယိုဝ်းဢမ်ႇလႆႈထႅင်ႈ ငူဝ်ႉသိပ်းႁၢႆ။ လုၵ်ႈဢိူၺ်း မၢၵ်ႇၶဝ်တူၵ်းလႄႈၶိုၼ်းၼႆႉ။ ယၢမ်ႈယႂ်ႇယႂ်ႇ။ Changing mag! Frag! ဢီႈသင်ၼၼ်ႉ မၢၵ်ႇၵဝ်ၶိုၼ်းယူႇၼၼ်ႉ။ ႁိုဝ် မၢၵ်ႇၵဝ်တူၵ်းလႄႈတႃႉ။ မႃးၵိုတ်းယင်ၵၼ်ၼႆႉထႃႈ။ ၶဝ်တေၽိတ်းၸဵတ်းဢဝ်ဢႃႈ။ Enemy UAV spotted. Hostile drones inbound. သၢႆပိုၼ်းတၼ်းၶိုၼ်းၵွႆးသမ်ႉႁႃႉ။ လုၵ်ႉၵွႆးၵႂႃႇ သိပ်းဢူဝ်း။ မႃးပႅပ်ႉႁႅင်းလင်လင်ၼႆႉႁႃႉ။ ဢူဝ်ႈ ၶႂ်ႈဢုၼ်ႇဢုၼ်ႇမႃး မႃး။ Frag out! ပတ်ႉပီႈၼွင်ႉပၢင်ႇလႄႈ။ Be advised, hostile hunter killer drone inbound. Hunter killer drone ready for deployment. တီႈဢၢႆႈ ၸွႆႈၵေႃႈ ၸွႆႈၵေႃႈ။ Hunter killer drone deployed. Be advised, hostile stealth chopper inbound. Hostile stealth chopper inbound. Stealth chopper inbound. Friendly stealth chopper inbound. ဢလူဝ်း ၶဝ်ၽဝ်ၵူႈ တေလႆႈသုမ်းပူၼ်ႉၼႆႉဢေႃႈ။ ယင်းၼႃႈမၼ်းၵေႃႈ မီးၼႃႇ ယိုဝ်းလႆႈ ယိုဝ်း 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 ယိုဝ်း။ တၢႆဢႃႈ မႃးလႄႈ ၵႂႃႇ ၵႂႃႇယူႇ ၵႂႃႇယူႇ မႃးလႄႈ။ Frag out! ၼႆႉ ၼႆႉ လႆႈႁိုင်ၵႂႃႇႁိုဝ်။ မႃးၵၢင်ၵႂႃႇ ၵၢင်ၵႂႃႇ။ ဢၼ်ၼၼ်ႉ ပဵၼ်ယိုဝ်းပေႉဢႃႈ သုမ်းပိူၼ်ႈၼႃႇ ၵေႃႈမႃး မႃးတႄႉၵေႃႈ ၶႂ်ႈလဵၼ်ႈၵေႃႈ တၵ်ႉမႃးတႄႉၵေႃႈ လဵၼ်ႈၸွမ်းၵၼ်ၼႃႇ လဵၼ်ႈၵေႃႈ လဵၼ်ႈၵေႃႈ ၵေႃႈ။